ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܕܪܝܐ ܝܘܚ ܐܕܝܘܡ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ، ܒܬܪ ܕܪܘܣܝܐ. ܐܕܝܘܡ ܝܗܘܐ ܙܘܝܚܐ ܕܕܘܟܪܢܐ ܕܡܪܝ ܓܝܘܪܓܝܣ ܓܘ ܡܕܝܢܬܐ ܕܝܢ. ܐܢܝ ܟܡܐ ܫܢ̈ܐ ܠܐܟܐ ܦܝܫܬܐ ܝܠܗ ܥܐܕܬ ܒܝܬܘܬܐ ܕܒܝ ܚܢܘܒ، ܐܠܐ ܚܢܘܒܐ، ܥܡ ܒܒܗ ܘܝܡܗ ܘܟܠ ܒܝܬܘܬܐ، ܡܢ ܕܪ̈ܐ ܫܢ̈ܐ ܥܒܝܕܘܢ ܐܗܐ ܫܗܪܐ، ܥܒܝܕܘܢ ܐܗܐ ܕܘܟܪܢܐ ܕܡܪܝ ܓܝܘܪܓܝܣ، ܘܐܢܝ ܟܡܐ ܫܢ̈ܐ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܝܢ، ܫܢܬܐ ܟܐ ܫܢܬܐ ܒܓܡܥܐ ܝܢܐ ܗܕܟܐ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܚܝܐ ܠܐܟܐ ܘܡܢ ܡܕܝܢܬ̈ܐ ܐܚܪ̈ܢܐ ܒܐܬܝܐ ܝܢܐ، ܩܐ ܕܐܗܐ ܫܗܪܐ ܫܦܝܪܐ، ܩܐ ܕܐܗܐ ܙܘܝܚܐ ܫܦܝܪܐ. ܘܐܕܝܘܡ ܓܗܐ ܩܕܡܝܬܐ ܠܐܟܐ ܐܝܬܢܐ ܡܢ ܡܕܝܢܬܐ ܕܡܘܣܟܘ، ܡܢ ܡܕܝܢܬܐ ܕܩܪܝܡܣܟ، ܡܢ ܡܕܝܢܬܐ ܕܐܪܡܐܒܝܪ، ܠܐ ܝܠܗ ܓܗܐ ܩܕܡܝܬܐ، ܡܢ ܡܕܝܢܬܐ ܕܡܘܣܟܘ ܓܗܐ ܩܕܡܝܬܐ ܐܝܬܢܐ ܐܚܘܢܘ̈ܬܐ ܣܕܘܝܒ. ܘܪܒܐ ܨܦܝܝ ܥܕܢܐ ܡܘܥܒܪܢ ܥܡܝܗܝ، ܙܡܪܬܢ ܡܘܚܒܬܐ ܡܕܠܝܢ ܝܫܘܥܝܒܐ، ܙܡܪܢ ܡܘܚܒܐ ܡܟܢ ܬܡܪܙܘܒ، ܢܝܟܘܠܐܝ ܣܕܘܝܒ، ܩܘܢܣܛܢܛܝܢ ܣܕܘܝܒ، ܘܣܘ ܣܕܘܝܒ، ܘܠܕܝܡܝܪ ܘܣܝܠܝܒ، ܐܕܘܪܕ ܐܓܣܪܘܒ، ܡܢ ܡܬܐ ܕܐܘܪܡܝ، ܚܝܐ ܐܘܪܡܝ. ܘܐܢܝ، ܐܗܐ ܚܘܪܙܐ ܫܦܝܪܐ ܕܐܕܝܘܡ ܐܚܢܢ ܒܬ ܡܚܙܚ ܠܗ ܩܬܘܟܘܢ، ܩܕ ܐܗܐ ܪܡܫܐ ܣܘܕܢܐ ܩܕ ܐܕܝܘܡ ܡܘܥܒܪܢ ܠܐܟܐ ܒܚܝܠܐ ܕܐܢܝ ܓܢܒܪ̈ܐ ܩܕ ܝܢܐ ܠܐܟܐ. ܐܕܝܐ ܫܪܚ ܡܢ ܡܕܠܝܢ. ܡܕܠܝܢ، ܟܠ ܒܢܝ̈ ܐܘܡܬܢ ܐܕܝܐ ܩܬܟܝ ܒܚܙܝܐ ܘܒܫܡܥܐ ܝܢܐ. ܡܢ ܩܕܡܝܬܐ ܕܪܝ ܫܠܡܐ ܕܪܝܢ، ܗܠܒܬ ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܚܘܒܢ ܘܐܝܩܪܢ ܝܠܗ ܩܬܘܟܘܢ، ܘܩܐ ܟܠ ܐܬܘܪ̈ܝܐ ܕܕܘܢܝܐ، ܘܩܐ ܕܝܢܐ ܦܪܘܓܢ، ܒܫܡܥܝܢ، ܚܙܝܢ، ܒܝܕܥܝܢ. ܐܕܝܘܡ ܝܗܘܐ ܝܘܡܐ ܕܡܪܝ ܓܝܘܪܓܝܣ، ܝܗܘܐ ܕܘܟܪܢܐ ܓܘ ܕܐܗܐ ܡܕܝܢܬܐ ܓܘܪܬܐ ܟܪܣܢܕܪ. ܐܝܬ ܗܘܐ ܠܢ ܪܒܐ ܐܪ̈ܚܐ ܡܢ ܡܕܝܢܬ̈ܐ ܦܪ̈ܝܫܐ، ܘܗܠܒܬ ܡܘܥܒܪܢ ܚܕ ܪܒܐ ܫܦܝܪܬܐ ܥܕܢܐ ܡܘܝܕܠܐ. ܗܘܝܬܘܢ ܐܚܬܘܢ ܒܣܝܡ̈ܐ. ܗܝ، ܐܘܦ ܗܘܝܢܝ ܟܠ ܐܢܫ̈ܐ ܕܝܢ ܒܣܝܡ̈ܐ ܩܕ ܝܗܘܐ ܡܢ ܥܕܢܐ ܫܩܝܠܐ ܐܬܝܐ ܐܕܝܘܡ، ܚܕ ܪܒܐ ܫܦܝܪܐ ܪܡܫܐ ܡܘܥܒܪܢ ܟܠܢ ܡܘܝܕܠܐ. ܥܡ ܐܝܩܪܝ ܩܐ ܟܠܘܟܘܢ، ܒܗܝܒܝ ܝܘܢ ܩܕ ܒܘܫ ܓܠܕܐ ܒܬ ܗܘܝ ܠܢ ܗܕܟܐ ܬܦܩܝܬ̈ܐ ܘܗܕܟܐ ܡܫܬܘܝܬ̈ܐ. ܘܗܠܒܬ ܐܚܪܢܐ ܒܥܝܢ ܐܡܪܢ ܘܛܠܒܢ ܩܐ ܟܠܘܟܘܢ ܣܓ ܒܣܡܘܬܐ، ܐܠܗܐ ܡܢܬܐ ܡܢ ܟܠܢ، ܚܝܐ ܐܬܘܪ. ܒܣܡܬܐ ܪܒܐ ܥܙܝܙܬܐ. ܐܚܘܢܘ̈ܬܐ ܣܕܘܝܒ، ܠܐܟܐ ܓܘܪܐ ܝܠܗ ܘܣܘ، ܡܢ ܓܘ ܕܐܢܝ ܕܩܕ ܝܢܐ ܠܐܟܐ. ܡܝܩܪܐ ܘܣܘ، ܟܠܢ ܐܡܪܚ ܘܣܘ، ܫܡܗ ܝܠܗ ܘܣܝܠܝ ܣܕܘܝܒ، ܙܘܪܢܐ. ܫܡܝ ܕܝ ܘܣܘ ܓܢ. ܘܣܘ ܓܢ. ܪܒܐ ܒܚܕܝܐ ܝܘܢ ܐܕܝܘܡ، ܐܕܝܐ ܩܕ ܠܐܟܐ ܬܦܩ ܠܢ ܒܝܘܟܘܢ. ܐܕܝܐ ܐܗܐ ܫܘܠܐ ܕܠܐܟܐ ܥܒܕ ܠܘܟܘܢ، ܐܢܐ ܠܐ ܡܘܡܛܐ ܠܝ ܟܡܝܪܐ ܬܦܝܢ ܗܘܐ ܠܗ. ܪܒܐ ܦܫܡ ܠܝ. ܠܐ ܦܫܘܡ، ܐܟܐ ܐܚܪܬܐ ܫܢܬܐ ܐܚܪܢܐ ܥܒܘܕܘܢ. ܗܝ. ܬܐ ܬܚܪ، ܐܝܟܐ ܬܐ ܟܡܝܪܐ ܬܦܝܬܘܢ ܠܗ. ܐܠܗܐ ܝܢܢ، ܟܡܝܪܐ ܬܦܝܢ ܠܐ ܡܫܡܥܢ. ܐܠܗܐ ܝܢܢ. ܘܣܘ، ܪܒܐ ܐܢܫ̈ܐ ܒܚܙܝܐ ܝܢܐ، ܡܘܕܝ ܓܘ ܠܒܘܟ ܬܢܝܬ ܩܐ ܟܠ. ܩܐ ܟܠ ܬܢܐ، ܐܟܠܢ ܟܠ ܠܒܐ ܟܠ ܐܬܘܪ̈ܝܐ. ܐܟܠܢ ܠܒܐ ܕܝܘܟܘܢ ܩܕ ܚܕ ܨܦܝܝ ܫܘܠܡܐ ܥܒܪܬܘܢ، ܨܦܝܝ ܫܪܘܝ ܗܘܝܬܘܢ. ܓܝܠܘܬܐ ܕܝܢ ܕܐ ܒܬ ܦܩ ܠܗ ܒܥܘܕܠܐ، ܒܚܙܝܐ ܝܢܐ ܥܘܕܠܐ، ܒܝܕܥܝܐ ܝܢܐ ܥܘܕܠܐ. ܐܚܢܢ ܕܐ ܟܡܐ ܟܡܨܚܢ ܕܦܢܘܟܘܢ ܘܚ ܐܬܚܢ ܡܚܕܚܘܟܘܢ، ܠܝܬܢ ܚܕ ܚܕ ܦܪܘܒܠܡ ܠܝܬܢ ܚܬܝ. ܒܣܝܡܐ ܪܒܐ. ܒܣ ܒܓܢܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܚܕ ܐܢܐ ܒܥܝܢ ܩܐ ܓܘ ܪܣܬܘܒ ܕܥܒܕܝ، ܓܘ ܡܘܣܟܘ ܕܥܒܕܝ، ܓܡܥܝ ܪܒܐ. ܐܢܝ ܫܘܬܦܘܬܝܬ̈ܐ ܩܕ ܦܠܚܝܢܝ ܩܐ ܡܠܬܐ ܕܝܢ. ܐܢܝ ܓܝܠܘܬܐ، ܓܝܠ ܝܣܘܪ ܕܝܢ. ܟܠ ܚܕ ܕܗܘ ܐܚܪܢܐ ܝܕܥܝܢܝ. ܓܘܪܝ ܥܘܕܠܐ، ܚܙܝ ܥܘܕܠܐ، ܝܐ ܪܒܐ ܨܦܝܝ ܝܠܗ. ܗܝ، ܗܝ، ܗܝ. ܒܣ ܒܓܢܘܟ ܗܕܟܐ ܫܘܠܡܐ ܗܘܐ. ܐܠܗܐ ܩܠܘܟ ܫܡܥ ܠܗ. ܐܢܐ ܠܐܟܐ ܒܥܝܢ ܡܕܟܪܢ ܩܐ ܟܠ ܚܙܝܢ̈ܢ، ܡܢܝ ܝܬܘܢ ܐܚܬܘܢ. ܐܢܐ ܥܒܕܬܢ ܬܦܩܝܬ̈ܐ ܥܡ ܐܚܘܢܘ̈ܬܘܟ ܩܕ ܝܢܐ ܓܘ ܐܪܡܢܝܐ. ܡܝܩܪܐ ܡܝܟܐܝܠ ܘܡܝܩܪܐ ܐܢܕܪܝ. ܩܕ ܝܠܗ ܒܒܐ ܕܟܘܣܬܝܐ ܘܒܒܐ ܕܟܘܠܝܐ. ܩܕ ܝܢܐ ܓܘ ܝܪܝܘܢ، ܝܢܐ ܬܪ̈ܨܢܐ ܕinstrument، ܝܢܐ ܙܘܪܢܟܝܐ ܒܫܡܐ. ܪܒܐ ܫܡܐ. ܕܘ ܐܟܐ ܡܢܝ ܝܠܝܦܚ ܘܐܚܘܢܘܟ ܓܘܪܐ ܐܠܟܣܝ. ܐܠܟܣܝ ܪܒܐ ܚܝܠܢܐ. ܟܡܐ ܐܚܘܢܘ̈ܬܐ ܝܬܘܢ؟ ܐܚܢܢ ܚܡܫܐ ܐܚܘܢܘ̈ܬܐ، ܬܪܝ ܚܬܘ̈ܬܐ ܝܘܚ. ܘܟܠ ܝܬܘܢ ܟܠ ܡܘܙܝܩܢܛ̈ܐ، ܝܣܘܪ̈ܐ ܕܐ ܟܠ، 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 ܟܠ. ܚܝܝܬܘܢ، ܚܝܝܬܘܢ. ܘܒܪܘܢܘܟ ܦܫܐ ܩܕ ܓܘ ܐܘܪܡܝ. ܠܐ، ܕܐ ܦܫܐ ܓܘ ܐܘܪܡܝ ܒܐܬܝܐ ܝܠܗ، ܒܫ ܥܒܕܐ ܡܚܝܐ ܝܠܗ. ܥܒܝܕܐ ܚܘܪܙܐ، ܡܚܝܐ ܗܘܐ ܘܝܘܠܝ. ܪܒܐ ܨܦܝܝ ܝܠܗ، ܪܒܐ ܣܘܕܢܐ. ܘܟܠܘܟܘܢ ܝܬܘܢ ܓܢܒܪ̈ܐ، ܘܒܕܐܗܐ ܐܘܪܚܐ ܕmusic ܩܕ ܒܪܫܝܬܘܢ، ܐܢܐ ܒܚܫܒܢ ܢܘܓܘܟܘܢ ܘܐܢ ܐܬܝܢ̈ܐ ܕܡܢ ܒܬܪ ܡܢܘܟܘܢ، ܐܗܐ ܫܘܠܐ ܝܠܗ ܓܘ ܒܝܬܘܝܬܐ ܕܝܘܟܘܢ. ܚܬܝ، ܐܕܝܐ ܐܚܪܢܐ academic ܠܐ ܝܢܐ professor، ܐܕܝܐ ܙܘܪܢܟܝ ܝܗܘܐ، ܐܝܢܐ ܡܘܙܝܩܢܬ ܝܗܘܐ. ܚܕܐ ܕܐܚܘܢܝ ܕܐܢܝ. ܟܠܦܬܐ ܠܐ، ܡܐ ܟܐ ܐܚܘܢܢ. ܟܠܦܬܐ ܕܝܢ ܟܠܗ ܗܕܟܐ ܡܘܙܝܩܢܬ ܐܢܝ ܬܪܝ ܟܠܦܬܐ، ܗܕܟܐ ܟܠܗ ܣܣܢܕܪ̈ܢܐ، ܡܚܝܢܘܙܐ. ܚܝܝܬܘܢ، ܚܝܝܬܘܢ. ܘܐܢ ܕܪܒܐ ܚܕܝ ܠܝ ܡܢ ܐܚܘܢܘ̈ܬܝ، ܡܚܝܠܢ ܡܘܙܝܩܐ ܡܢ ܡܟܝܢܐ ܡܢ ܐܕܝܐ ܡܢ ܟܠ ܫܡܥܚ ܡܢܝ ܡܘܒܬܢܐ. ܟܠ ܚܕ ܒܝܢܐ ܐܢܐ ܫܡܕܝ ܬܢܘܝܐ. ܗܘܝܬܘܢ ܒܣܝܡ̈ܐ ܚܬܝ، ܗܡܫܐ ܚܕ ܫܘܠܢ ܥܒܘܕܘܢ، ܚܕ ܨܦܝܝ ܫܘܠܢ، ܐܢܝ ܪܒܐ، ܐܚܢܢ ܒܬ ܐܬܚܢ ܡܚܕܚܘܟܘܢ. ܒܣܝܡܐ ܪܒܐ. ܡܚܬܢ ܒܣܝܡܐ ܪܒܐ. ܡܕܠܝܢܐ ܡܘܕܝ ܝܠܗ ܒܬ ܐܬܚ ܟܠܢ. ܚܝܝܬܘܢ. ܐܚܢܢ ܡܠܬ ܒܝܢ ܝܘܚ. ܚܙܐ ܠܢ، ܚܙܐ ܠܢ. ܚܙܐ ܠܢ ܘܪܙܝ ܝܘܚ. ܗܘܝܬܘܢ ܪܒܐ ܒܣܝܡ̈ܐ. ܕܡܓܕ ܪܒܐ ܒܣܝܡ̈ܐ. ܐܕܘܪܕ. ܐܗܐ ܕܘܠܟܝ ܓܢܒܪܐ، ܡܢ ܡܬܐ ܕܐܘܪܡܝ، ܩܕ ܚܕ ܫܢ̈ܐ ܒܚܙܝܘܟ. ܘܠܘܕܝܐ ܓܢܘܟ ܠܐ ܛܫܝ، ܐܬ ܕܐ ܗܡܙܡܬ. ܡܘܬܢ، ܐܚܪܢܐ ܠܟܠ ܐܬܘܪ̈ܝܐ، ܘܦܝܪ ܡܢܝ ܠܟܠ ܐܬܘܪ̈ܝܐ ܫܠܡܐ، ܐܠܗܐ ܝܗܒܠ ܒܣܝܡܬܐ ܠܟܠ ܐܬܘܪ̈ܝܐ. ܘܓܘ ܝܘܡܐ ܗܘܝ ܒܣܝܡ̈ܐ ܩܕ ܠܐܟܐ организовать ܥܒܝܕܘܢ ܗܕܟܐ ܟܠ ܣܘܪܝܬܐ ܐܬܘܪܝܬܐ ܓܡܝܥܬ ܠܗ، ܒܚܕܝܐ ܝܢܐ ܡܢ ܕܐ ܕܘܟܪܢܐ، ܡܢ ܡܘܕ ܦܘܢܕܐ ܬܘܦܝܠ ܕܘܟܪܢܐ ܥܒܝܕܐ ܚܘܫ ܐܠܗܐ ܩܒܠ. ܐܠܗܐ ܩܠܘܟ ܫܡܥ ܠܢ. ܚܘܫ ܣܒܝ ܡܢ ܕܐܝܕܐ، ܚܘܫ ܗܡܫܐ ܗܕܟܐ ܗܘܝ ܡܓܕ ܬܢܝܢܐ ܚܘܫ ܗܘܝ ܗܕܟܐ ܚܕܝܐ. ܚܕܝܐ، ܚܘܫ здоровье ܗܘܝ ܠܗ، ܚܘܫ ܗܡܫܐ ܗܕܟܐ ܫܘܠܢ. ܘܪܒܐ ܚܕܝܐ ܩܕ ܓܘ ܟܠܢ ܬܦܩ ܠܢ ܦܘܢܕܐ ܪܒܐ ܫܢ̈ܐ ܠܐ ܝܘܚ ܗܘܐ ܚܙܝܐ ܩܐ ܘܣܘ ܣܕܘܝܒ، ܚܙܐ ܠܢ ܒܚܕܝܐ ܝܘܚ، гордость ܐܢܫܐ ܕܐܟܝ ܐܡܪܐ، ܐܢܫܐ талантливый ܐܢܫܐ، ܘܟܠܢ ܡܢ ܕܐܢܝ ܓܘܪ̈ܢܐ ܕܝܢ ܦܝܫܐ ܐܬܐ ܠܗ ܩܬܢ، ܩܬ ܓܘ ܐܚܢܢ ܟܡܨܚ ܡܢ ܐܚܘܢܘ̈ܬܐ، ܟܘܠܝܐ ܝܠܗ، ܟܘܣܬܝܟ ܝܠܗ، ܘܠܘܕܝܐ ܝܠܗ، ܡܟܝܢܐ ܝܠܗ، ܐܢ ܐܚܪܢܐ ܐܚܘܢܘ̈ܬܢ ܩܕ ܠܐܟܐ ܠܐ ܝܢܐ. ܐܚܢܢ ܪܒܐ ܓܘܣ музыкант، ܓܘܣ талантливый ܐܢܫܐ ܐܝܬܠܢ. ܚܘܫ ܢܬܐ ܟܢܟܢ. ܚܝܬ، ܚܝܬ، ܒܣܡܐ ܓܢܘܟ. ܘܫܡܐ ܗܘܝܬܘܢ ܒܣܝܡ̈ܐ. ܘπերվܝܡ ܕܘܠܓܡ ܐܚܪܢܐ ܡܢ ܘܓܘ ܐܠܐ، ܐܠܐ، ܗܐ، ܐܘܝܐ ܪܒܐ ܚܢܘܐ ܒܣܝܡܐ. ܡܝܟܐܝܠܘܒܢܐ، ܒܣܡܐ ܓܢܘܟ. ܗܐ، ܚܝܐ، ܚܝܐ. ܗܕܐ ܕܩܕ ܐܘܚܟܐ ܨܦܝܝܬܐ ܒܛܠܒܢ، ܠܐ ܦܪܣܬܐ ܕܘܐ. ܒܣܝܡܐ ܐܠܗܐ ܝܗܒܠܘܟܘܢ ܒܣܝܡܬܐ، ܪܘܒܢ ܐܚܘܢܢ. ܒܣܝܡܐ. ܒܣܝܡܐ. ܘܠܕܝܡܝܪ. ܐܢܐ ܒܥܝܢ ܬܢܢ ܐܕܝܘܡ ܝܘܡܐ ܕܘܟܪܢܐ ܕܡܪܝ ܓܝܘܪܓܝܣ ܐܗܐ ܒܪܝܟܐ ܐܠܗܐ ܩܒܠ ܠܗ. ܟܠܢ ܗܘܚ ܨܦܝܝ ܚܕܝܐ، ܗܡܫܐ ܗܕܟܐ ܓܡܥܚ. ܗܘܝܬܘܢ ܒܣܝܡ̈ܐ، ܡܢܐ ܫܘܒܬܘܟ ܡܢܘ، ܗܘܝܬܘܢ ܒܣܝܡܐ ܪܒܐ. ܘܬܐ ܐܢܬ ܗܘܝܬ ܪܒܐ ܒܣܝܡܐ، ܟܐ ܚܘܒܘܟ، ܩܕ ܗܡܫܐ ܟܐ ܕܐܢܝ ܙܘܝܚ̈ܐ، ܟܐ ܕܐܢܝ ܝܘܡܢ̈ܐ ܒܐܬܝܐ ܝܬ، ܠܝܬ ܡܪܐ ܠܐ. ܒܣܝܡܐ ܪܒܐ. ܒܣܝܡܐ. ܡܟܝܢ. ܠܐ ܛܫܝܡܘܢ ܓܢܘܟܘܢ. ܟܠܗ ܗܕܐ ܢܚܘܦܢ̈ܐ ܝܢܐ، ܦܪ̈ܓܢܢ ܡܘܚܒ̈ܐ. ܡܟܝܢ، ܬܪܝ ܚܒܪ̈ܢܐ ܠܫܢܐ ܕܝܢ، ܐܝ ܐܚܪܬܐ ܡܘ ܒܬ ܗܘܝܐ ܐܚܪܢܐ ܗܡܙܡ. ܗܘܝ ܒܣܝܡܐ. ܠܐ، ܠܐ ܢܚܦܬ، ܠܐ. ܠܐ، ܬܢܚ ܩܕ ܟܠܗ ܝܕܥܝ، ܡܟܝܢ ܝܡܗ ܐܪܡܢܝܬܐ ܝܠܗ، ܒܒܗ ܐܬܘܪܝܐ، ܓܘܪܘܣ ܠܗ ܓܘ ܐܪܡܢܝܐ، ܚܕܟܐ ܠܫܢܐ ܕܝܢ ܨܦܝܝ ܠܐ ܝܠܗ ܒܝܕܥܝܐ، ܦܪܡܘܝܐ ܝܠܗ، ܟܠܘܫܐ ܝܠܗ، ܒܙܡܪܐ ܝܠܗ ܠܫܢܐ ܕܝܢ، ܕܘܙ ܝܠܗ. ܪܒܐ ܨܦܝܝ ܒܙܡܪܐ. ܪܒܐ ܨܦܝܝ. ܗܕܟܐ ܩܠܐ ܡܚܕܝܘܟ، ܐܢܐ ܟܠ ܕܘܟܐ ܐܡܪܢ، ܠܐܟܐ ܚܕܟܐ ܐܝܬ، ܕܡܓܕ. ܘܚܝܬ، ܚܝܬ، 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 ܪܒܐ ܨܦܝܝ ܒܙܡܪܐ ܝܘܬ، ܘܐܢܝ ܟܡܐ ܫܢ̈ܐ ܡܚܕܘܝܢ ܝܘܬ، ܚܕܟܡܐ ܚܒܪ̈ܢܐ ܡܘ ܟܡ ܣܬܢܬ ܠܫܢܐ ܕܝܢ، ܐܝ ܐܚܪܬܐ ܡܘ ܒܬ ܗܘܝܐ ܬܢܝ ܠܫܢܐ ܬܘܪܣܢܝܐ ܐܢܐ ܒܬܪܓܡܢܐ. ܡܪܝ ܓܝܘܪܓܝܣ ܗܘܐ ܒܪܝܟܐ. ܚܪܬܐ ܡܘ ܬܢ، можно по-русски сказать? Можно по-русски. Всем поздравляю с праздником. ܗܘܐ ܒܪܝܟܐ ܫܗܪܐ ܩܐ ܟܠܘܟܘܢ. Желаю всем, чтобы всегда собирались на этих радостях. Всегда ассирийский народ, чтобы был вот такой спайка. ܒܛܠܒܐ ܝܘܢ ܡܢ ܟܠܘܟܘܢ ܩܕ ܗܡܫܐ ܗܕܟܐ ܟܦܫܝܬܘܢ، ܓܡܥܝܬܘܢ، ܗܘܝܬܘܢ ܚܘܝܕܐ ܡܢ ܐܘܝܕܠܐ. ܥܡܐ ܐܬܘܪܝܐ ܗܘܐ ܚܘܝܕܐ. И мы всегда будем радовать нашего национальности, ܘܐܚܢܢ ܗܡܫܐ ܒܬ ܡܚܕܚ ܠܗ ܐܘܡܬܐ ܕܝܢ. И будем всегда рад. ܘܗܡܫܐ ܒܬ ܚܕܚ ܒܕܐܗܐ ܫܘܠܐ. Всегда. ܘܐܚܢܢ ܥܡܘܟܘܢ ܝܘܚ ܗܡܫܐ. ܚܝܬ، ܚܝܬ. ܟܘܠܐ. ܐܗܐ ܕܘܠܟܝ ܓܢܒܪܐ، ܩܕ ܐܢܐ ܗܡܫܐ ܒinternet ܚܙܝܬܘܟܘܢ ܗܘܐ. ܗܕܟܐ ܐܕܝܘܡ ܚܙܐ ܠܝ ܩܬܘܟ ܓܗܐ ܩܕܡܝܬܐ. ܒܐܘܪܚܐ ܕFacebook ܚܒܪ̈ܘܬܐ ܝܘܚ، ܒܝܕܥܝܐ ܚܘܝܕܠܐ، ܦܦܘܟ ܒܝܕܥܝܘܢ، ܐܝܢܐ ܩܬܘܟ ܐܕܝܘܡ ܚܙܐ ܠܝ ܘܪܒܐ ܚܕܐ ܠܝ، ܪܒܐ. ܒܣܝܡܐ ܪܒܐ ܚܬܝ ܓܢ. ܫܗܪܐ ܕܡܪܝ ܓܝܘܪܓܝܣ ܗܘܝܢܝ ܒܪܝܟܐ. ܗܘܝܬ ܒܣܝܡܐ. ܚܘܫ ܡܠܬܢܝ، ܡܠܬܢܝ، ܪܒܐ ܟܬܘܢܘܬܐ ܚܙܝܬ ܠܗ ܓܘ ܚܝ̈ܐ. ܐܚܬܘܢ ܪܒܐ ܓܘ ܫܘܠܐ ܗܘܝܬܘܢ. ܝܐ ܚܕܝܘܬܐ ܕܘܙ ܠܗ، ܐܚܢܢ ܚܕܐ ܠܢ، ܐܟܠܢ، ܫܬܐ ܠܢ، ܡܘܙܝܩܐ، ܢܘ، ܐܚܢܢ ܓܡܥ ܠܢ. ܐܚܢܢ ܪܒܐ ܕܘܫܬܢ ܚܝܫܚ ܓܘ ܕܘܢܝܐ، ܪܒܐ ܐܢܫ̈ܐ ܚܙܝܚ، ܪܒܐ ܣܘܪ̈ܝܝܐ، ܕܘܢܝܐ ܚܙܝܚ. ܢܘ ܐܚܢܢ ܟܠ ܥܕܢܐ ܕܒܚܕܝܐ ܝܘܚ، ܐܢܐ ܡܢ ܡܐܟܐ ܚܕ ܟܣܠܐ ܪܙܝ ܝܘܢ ܩܕ ܐܢܐ ܠܫܢܐ ܣܘܪܝܝܐ ܗܡܙܘܡܢ، ܐܢܐ ܣܘܪܝܝܐ ܒܪܝ. ܐܢܐ ܗܡܙܘܡܢ ܒܠܫܢܐ ܕܡܫܝܚܐ. ܘܡܘܬܢ ܝܢܐ. ܐܢܐ ܚܕܝܢ ܐܚܘܢܘ̈ܬܝ ܕܦܢܝ ܝܢܐ، ܐܢܐ ܚܕܝܢ ܟܠ ܐܚܢܢ ܐܕܝܘܡ ܝܘܡܐ ܟܐ ܡܨܚ ܡܚܕܚ ܡܠܬܐ ܕܝܢ ܘܐܢ ܐܚܪ̈ܢܐ ܡܠܬܐ ܕܐ. ܚܝܬ، ܚܝܬ ܩܐ ܕܐܢܝ ܗܡܙܡܢ̈ܐ ܕܐܡܝܪܐ ܠܘܟ. ܒܐ، ܟܠܘܟܘܢ ܒܢܚܦܬܘܢ ܘܠܝܬܘܢ ܒܗܡܙܡܝܬܘܢ. ܡܘ ܬܢܝ، ܬܐ، ܡܘ ܡܘܢܫܝ، ܬܐ، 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 ܬܐ. ܚܕ ܡܢܕܝ ܕܐ، ܡܐ ܟܐ ܦܚܠܬܐ. ܬܢܝ. ܚܕ ܡܢܕܝ ܕܐ ܬܢ، ܚܬܢܝ ܡܕܠܝܢܐ، ܐܕܝܘܡ ܪܒܐ ܗܕܟܐ ܩܐ ܡܚܕܝܐ ܠܢ. ܐܠܗܐ ܝܗܒܠܗ ܒܣܝܡܘܬܐ، ܒܝܗ ܒܛܠܝܒܘܗ، ܒܝܗ ܓܠܐ ܙܥܘܪܐ، ܒܟܠܦܬܘܗ، ܐܝܢ ܕܐ ܓܘܪܕܣ ܕܝܢ، ܒܣܡܐ ܓܢܗ. ܐܝܬܠܢ ܫܘܗܪܐ ܒܝܗ، ܐܚܢܢ ܗܡܝܫܐ ܕܐ ܒܚܕܝܐ ܝܘܚ، ܒܚܙܝܐ ܝܘܚ ܐܝܟ ܓܕܡ ܐܬܪܐ ܗܘܐ ܠܗ ܒܚܕܝܐ ܝܘܚ. ܐܚܢܢ ܟܢܟܬ ܐܗܐ ܚܬܢܝ ܕܐܟܝ ܪܡܘܝܬ ܩܨܬ ܕܝܢ ܠܗ. ܐܠܗܐ ܝܗܒܠܗ ܒܣܝܡܘܬܐ. ܚܝܬ، ܚܝܬ. ܦܪ̈ܓܢܢ ܡܘܚܒ̈ܐ. ܡܐ ܟܢ ܚܝܬ. ܦܪ̈ܓܢܢ ܡܘܚܒ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܥܡܢ ܝܬܘܢ، ܩܕ ܒܚܙܝܐ ܝܬܘܢ ܚܘܪܙܐ ܕܝܢ. ܕܡܓܕ ܐܢ ܗܘܝܬܘܢ ܗܘܐ ܐܕܝܘܡ ܠܐܟܐ ܥܡܢ ܡܘܕܠܐ ܓܘ ܕܐܗܐ ܐܘܢܐ ܫܦܝܪܐ، ܘܫܡܥܝܬܘܢ ܗܘܐ ܠܗܘܢ ܐܢܝ ܙܡܪ̈ܝܬܐ، ܐܢܝ ܟܠ ܡܘܙܝܟܐ ܕܟܬܒܝ ܠܗܘܢ ܠܐܟܐ، ܚܙܝܬܘܢ ܗܘܐ ܠܗ، ܫܡܥܝܬܘܢ ܗܘܐ ܠܗ ܙܘܪܢܐ ܕܒܣܘ ܘܟܠܪܢܝܬ. ܫܡܥܝܬܘܢ ܗܘܐ ܠܗ ܒܣܝܡܐ ܩܠܐ ܕܡܟܢ ܘܡܕܠܝܢ ܘܕܘܘܠܐ ܘܟܠܗ ܘܐܢܝ ܪܩܕܐ ܚܙܝܬܘܢ ܗܘܐ ܠܗܘܢ. ܒܐܘܪܚܐ ܕܐܢܬܪܢܬ، ܒܕܐܢܝ ܒܝܕܝܘ ܩܕ ܡܚܙܘܝܐ ܝܘܚ ܩܬܘܟܘܢ، ܠܐ ܩܒܠܝܬܘܢ ܠܗ ܗܘ ܒܘܣܡܐ ܩܕ ܐܚܢܢ ܐܕܝܘܡ ܠܐܟܐ ܩܘܒܠ ܠܢ. ܐܝܢܐ ܒܣܒܪܐ ܝܘܚ ܩܕ ܚܕ ܝܘܡܐ ܒܬ ܐܬ ܘܐܚܢܢ ܟܠܢ ܡܘܕܠܐ ܒܬ ܓܡܥܚ ܘܒܬ ܐܬܝܬܘܢ ܠܐܟܐ ܠܐܬܪܐ ܕܪܘܣܝܐ، ܒܬ ܬܦܩܝܬܘܢ ܒܝܢ، ܒܕܐܢܝ ܐܬܘܪ̈ܝܐ ܕܝܢ، ܒܬ ܟܝܕܝܬܘܢ ܠܗܘܢ ܙܘܪܢܟܝܐ ܕܝܢ ܟܣܠܘܟܘܢ، ܐܬܝ ܬܡܐ ܡܚܕܝ ܩܬܘܟܘܢ، ܐܢܐ ܒܚܫܒܢ ܒܚܕܝܬܘܢ ܒܠܒܐ ܚܕܝܐ، ܠܒܐ ܨܦܝܐ، ܒܬ ܐܙܝܬܘܢ ܡܚܕܝܬܘܢ ܠܗܘܢ ܟܠܗ. ܚܘܫ ܚܙܝ ܡܘܕܝ ܐܚܢܢ ܠܐܟܐ ܐܝܬܠܢ ܙܘܪܢܟܝܐ ܘܕܘܠܟܝܐ. ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܗܘܝܬܘܢ ܪܒܐ ܒܣܝܡ̈ܐ، ܐܗܐ ܫܗܪܐ ܗܘܐ ܒܪܝܟܐ ܥܠ ܟܠ ܚܕ ܡܢܘܟܘܢ. ܥܡܘܟܘܢ ܝܗܘܐ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ، ܒܬܪ ܕܪܘܣܝܐ. ܥܡ ܟܠܗ ܐܚܘܢܘ̈ܬܐ، ܒܣܘ ܝܠܗ ܡܡܘܢܐ ܣܕܘܝܒ ܩܕ ܝܗܘܐ ܐܕܝܘܡ ܠܐܟܐ، ܐܢܝ ܠܐ ܝܢܐ ܟܠܗ، ܐܗܐ ܝܠܗ ܚܕ ܣܗܡܐ ܙܥܘܪܐ. ܡܟܢ ܬܡܪܙܘܦ، ܡܕܠܝܢ ܝܫܘܥܝܒܐ، ܐܕܘܪܕ ܐܓܣܪܘܦ، ܘܓܪܫܢܐ ܕܐܗܐ ܦܝܠܡ ܕܐܕܝܘܡ، ܐܕܝܐ، ܗܝܪܢܐ ܕܝܝ ܝܠܗ ܡܝܩܪܐ ܪܦܘ ܒܢܝܡܝܢܘܦ. ܗܘܝܬ ܒܣܝܡܐ ܪܦܘ. ܘܦܘܫܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.